ମୁଇଁ ତ ଏମସା ସ୍ୱାଗତ କରାଲେ ଯେ ଏଲେନ ବୋ ଝାରଖଣ୍ଡ ତେ ଏଲେ ଅଲସିଲେ ଲଟା ଅଡ ଥାଲି, ଇ କି ଯେ ଝାରଖଣ୍ଡ ସବେ ଆନି ଲେବୁ ଏଖିନି ବାସିନ୍ଦା ଏଖିନି। ଅସଲ ଜେଲେ ଝାରଖଣ୍ଡ ଅଲଲେ, ଲଖା ଯୋ ଅଲଲେ ଝାରଖଣ୍ଡ ତେ ଅଡ ତାମା ଅଲସିଲେ ଯେ ଲଟା ଆରୁ ଯେ କାଁସା ୟା ଥାଲି। ଏଲେ ବନ୍ଧୁ କିତେ, ଝାରଖଣ୍ଡ ବନ୍ଧୁ କିତେ ଉକାଡୁ ଏଲେ ଗୁଝୁଁ ଏଲେ, ର ଏଲା ବନ୍ଧୁ କିତେ, ଯେତେ ବି ଏଲା ଓଡ଼ିଶା ସମ୍ବଲପୁର ତାଇକେ ଆଟକିତେ ଯୋ ଏଲେ, ଝାରଖଣ୍ଡ ଲଟା ଡାବୁ, ଲଟା ଡା ଅଡ ଥାଲି ତେ ଗୁଝୁଁ ଏଲେ କାଟାତି। ର ଅଡ ପଟେଇ ହେ କି ଏଲେ ସମ୍ବଲପୁର ଓଡ଼ିଶା ତେ ଯେନ୍ ଏଲେ ଝାରଖଣ୍ଡ ତିଆ ପରମ୍ପରା ହିସାବ ତେ ଏଲେ ମୁଲେ କାରେ। ଝାରଖଣ୍ଡ ତେ ଯେନ୍ ବନ, ଯେନ୍ତା ନୀତି ପରମ୍ପରା ତେ କାରେ ତେ କି, ଏଲେ ଏଲା ଓଡ଼ିଶା ତେ ହଡମ କାଟି କାରେ ତେ କି, ଏଲେ ଏଲାକ ଆନି ଝାରଖଣ୍ଡ ଗୁମଲା ଏଖେନି ଆନି ହତା ଛୋଟା ନାଗପୁର ଏଖେନି ଲା, ହତା ଏଲେ ଶିଖେ କରି ଡେରସି ଏଲେ ଝାରଖଣ୍ଡ ତେ। ର ଏଲେ ଆଟା ହତିଆ ପରମ୍ପରା ହିସାବ ତେ ଏଲେ ଓଡ଼ିଶା ତେ ସମ୍ବଲପୁର ତେ ଏଲେ ଜ କାଟାତି ଗୁଜୁ ତେ ଏଲେ ଗା ଲୁତିମ ଗା ଯେନ୍ ଥାଲି ତେ ପାତ୍ ଉନତେ କି ର ଲଟା ଡାବୁ ଝୁମତେ କି ର ଲୁତି ବୁ ଜତେ କି ଏଲେ ଜହକା କାରତେ ଏଲେ ଝାରଖଣ୍ଡ ଭାଇ କି ଆମ୍ପା ଏଲେ ଫଲୋ କାରତେ ଏଲେ ର ଏଲେ କ ଝାରଖଣ୍ଡ ଯା ବାସିନ୍ଦା ଏଲେ ଯେ ଖେଲେ ର ଏଲେ ଉଘା ସବେ ତେ ଏଲେ ଓଡ଼ିଶା ଭିତର ସେ ସମ୍ବଲପୁର ଭିତର ତେ ଉଘା ଚାପାଇ ଗଡ଼ଲେ ଆନିଆ ଝାରଖଣ୍ଡ ପରମ୍ପରା ହିସାବ ତେ ଆନିଆ ଖାଡ଼ିଆ କିଆ ହଇନା କଥା ର ପଟେ ଜିନିଷ ବଢ଼ିଆ, ମାନେ ବଢ଼ିଆ ହଏ କି ଆଲା ଇକନ୍ତେ ଯେନ୍ କାଟା ଗୁଝୁଁ ର ଲୁତି ଜଜଡ଼ ର ପଟେ ଜିନିଷ ଏଲା କାଟି କାମି ଗତାଇ ଦୁରାଙ୍ଗ। ଦୁରାଙ୍ଗ ଏଲେ ଆଲଙ୍ଗ ନାମ ଲେ ସଇତି ଲା ଏଲେ ଝାରଖଣ୍ଡ ତେ ଶିଖେ କୁରି କାଡୁ କାଡୁ ଡେସି ଲେ କାଟି ହୁଏତାଇ ଲାଜନ୍, ଲେକିନ୍ ଏଲେ ଶିଖେ ନାଲେ ର ଏଲେ ଯେ ଦୁରାଙ୍ଗ ନାଲେ ଝାରଖଣ୍ଡ ଆଗୁଡ଼ ଏଲେ ଦୁରାଙ୍ଗ ଦୁରାଙ୍ଗ କାଟାତି ଗୁଝୁଁ ଏଲେ ରୁଘା ଡକ ତାକିଲା ବଟେ ତେକିଲା ମସ୍ତ ଖାଡ଼ିଆ ଦୁରାଙ୍ଗ ତାକି ହକା ଏଲେ ଯେ ଦୁରାଙ୍ଗ ନାଲେ। ନ ଲା ବସନ୍ତ। ଇଘା ମଜା ଲା ଥାନ। ଦୁରାଙ୍ଗ ମା କି ପଟେ ଦୁରାଙ୍ଗ ନାଇଁ ନ। ଦୁରାଙ୍ଗ ନାଇଁ ନ କାଟି। ନେକ୍ସଟ ଟାଇମ୍ ହେଲେ ଜରୁର ପାସ୍। ହେଲେ ମାଷ୍ଟର ଲାମ ଲେଡି ଛୋଟା ନାଗପୁର ଗୁମଲା ତେ। ଅଡ ଦୁରାଙ୍ଗ ଶିଖେ ଗନାଲେ। ତାରପରେ ଏଲା ସିର୍ଜିନା ତା ଯେ ଚାଲେ ତେ ଉତେ ଯୋ ଚାଲେ ନା। ହଁ, ଓଡ଼ିଶା ତେ ମହାକାୟର ଦାରୁ ଏଖେର ଟାକୁ ଉତେ ଗୁରସି। ହଁ, ହଁ। ମହାକାୟର ଦାରୁ ଗା ହଏ ନା। ଅଡ ମୁସା ଅଡ ଯୋ ପଟେ ମହା ଜିନିଷ, ଯେହେତୁ ଆନିଆ କୁଣୁ ଦେଶ ସେବା ତେ ଚଲସି, ITBP ତେ ଆନିଆ ଜମ୍ମୁ ତେ ପୋଷ୍ଟିଂ ହଏ ସିଆଡିଆ, ଲା ଯୋ ଖାଡ଼ିଆ ସମାଜ ତୁମ ପଟେ ଗର୍ବ ଆକାୟ ମେଖେ। ଅଡ ମୁସା ଏଲେ ଚେଷ୍ଟା କରା ଲେ ଆନିଆ ସିର୍ଜିନା ତେ ଯେନ୍ ପୂଜା ତେ ଯେନ୍ତା ଗାମତେ ନି, ଲା ହ ହିସାବ ତେ ଗା ଏଲେ ଯେନ୍ ଆଡି ତେ ସ୍ୱାଗତ କରା ଲେ ଖାଡ଼ିଆ ଲୁତି ତେ ରଲେ, ଖାଡ଼ିଆ ଗାମଛା ତେ ରଲେ, ଅଡ ଆନିଙ୍ଗା ଯେନ୍ କାଁସା ଥାଲି, ଅଡ ଲଟା ମୁଇଁ ଗୁଜା କରି ଯେନ୍ତା ଗାମ ଲଲିତ ଦା ହିଞ୍ଜେ ଏଲେ ଚେଷ୍ଟା କରାଲେ। ଅଡ ଧୀରେ ଧୀରେ ଏଲେ ତେଲା ଆତେ ଏଲେ ପୁରା ଗା 100 ଏଲେ ଖାଡ଼ିଆ ହେ ଗନାଲେ। ଆନିଙ୍ଗା ସିର୍ଜିନା ଗୁଟ ତାମା କାଟି 100 ତେ 70% ଆଇଲେ। ଲେକିନ୍ ଯୋ ୱାଦା ଏଖେ, ଏଲା ମାଷ୍ଟର କି ବଢ଼ିଆ ବଢ଼ିଆ କୁଇସିଲେ। ଅଡ ଆଟକି ଜତେ କି ସ୍ପେଶାଲ ଆଟକି ଆତଙ୍କ ଭିଡିଓ ବାତେଲେ। ର ଝାରଖଣ୍ଡ ବାସିଆ ନିମିତ୍ତ ଏଲେ ନାରା ଲଗାଇଲେ। छोटा नागपुर की जय। छोटा नागपुर खड़िया समाज की जय। बीर तेलंगा खड़िया परिवार की जय। बीर तेलंगा खड़िया परिवार की जय। जय आदिवासी, जय खड़िया समाज।